ಫ್ರೆಂಡ್ಸ್, ಇಷ್ಟು ಚಳಿಗಾಲದಲ್ಲೂ ಮಳೆ ಬರುತ್ತೆ, ಹೌದಲ್ವಾ? ಆದ್ರೆ ಮಳೆ ಬಿಲ್ ಕಾಣಿಸ್ತಿದ್ಯಾ ನಿಮ್ಗೆ? ಕಾಣಿಸ್ತಿದ್ಯಾ? ಕಾಣಿಸ್ತಿಲ್ಲ. ಆದ್ರೆ ಇವಾಗ ಆ ಮಳೆ ಬಿಲ್ ಕಾಣಿಸುತ್ತೆ. ಹೇಗೆ ಅಂದ್ರೆ, ಒಂದು ಮಳೆ ಬಿಲ್ಲು ಅಂತ ಡ್ಯಾನ್ಸ್ ಮಾಡ್ಲಿಕ್ಕೆ ಬರ್ತಾ ಇದ್ದಾರೆ ನಮ್ಮ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಮಕ್ಕಳು. ಸೊ ಪುಟ್ ಯೋರ್ ಹ್ಯಾಂಡ್ಸ್ ಟುಗೆದರ್ ಫಾರ್ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಬಾಯ್ಸ್ ಅಂಡ್ ಗರ್ಲ್ಸ್. ಸೊಗಸಾಗಿ ಏನನು ಮಾತಾಡಿದೆ ಭಾವನೆ ಬಾಕಿ ಯಾರು ಮೈ ಸೇರಲು ಸನಿ ಸನಿಹ ಮೋಡ ಸಾಗಿದೆ ಮುತ್ತಾಗಿ ಸೇರಿವೆ ಸಹ ಏನನು ಮಾತಾಡಿರೋ ಭಾವನೆ ಬಾಕಿ ಒಂದು ಮಳೆ ಬೀಳು ಒಂದು ಮಳೆ ಮೋಡ ಹೇಗೋ ಜೊತೆಯಾಗಿ ತುಂಬಾ ಸೊಗಸಾಗಿ బొచ్చి నేల మీద పడ్డట్టు మనసేమో గిల్లా గిల్లా కొట్టేసుకుంటాందే డార్లింగ్ వసిన డార్లింగ్ డార్లింగ్ అది ఫీలింగ్ తప్ప మీద కాలేసి నీ ఒళ్ళో పడ్డట్టు మస్తు మస్తు సీనే రాత్రి కల్లోకొచ్చిందే డార్లింగ్ వదిన డార్లింగ్ డార్లింగ్ అది ఫీలింగ్ ಜೊತೆ ನನ್ನ ಕಥೆ ಒಂದೊಂದು ಸಾಲು ಜೀವಿಸಿದೆ ನನ್ನ ಜೊತೆ ನಿನ್ನ ಕಥೆ ಬೇರೊಂದು ಲೋಕ ಸೃಷ್ಟಿಸಿದೆ ಏನೊಂದು ಹೀಗೆ ಆಗಿಲ್ಲ ಏನುವುದರ ಸೂಚನೆ ನೀರು ವಿಷಯ ಎತ್ತೆಯೂ ನಿನ್ನದೊಂದು ಯೋಚನೆ ಇಬ್ಬರಿಂದ ಒಬ್ಬರೀಗ ನಾನಿಂದು ನಿನಗರ್ತಾನೆ ನೀನಾದೇನ ನೀನಾದೇನ ನಿನ್ನೊಂದಿಗೆ ಈ ಜೀವನ ನೀನಾದೇನ ನೀನಾದೇನ ನಿನ್ನೊಂದಿಗೆ ಈ ಜೀವನ Hold your hand and take you to your fantasy. Eyes, when I look into your eyes, you make me realize that baby you're the only one for me. Damana vasikara, prema tura. చూపిస్తా నీ మంచి చూపిస్తా నీ లోకం మొత్తం నేనవుతా వెన్నెల్లో తోడవుతా వర్షంలో నీడవుతా నీ కోసం నేను తీయని పాటవుతా
Super performance.